ܡܘܚܒ̈ܐ، ܡܢܕܪܫ ܝܘܢ ܥܡܘܟܘܢ ܓܘ ܙܘܝܚܐ ܫܦܝܪܐ، ܕܘܟܪܢܐ ܕܡܪܝ ܓܝܘܪܓܝܣ، ܝܘܚ ܓܘ ܡܕܝܢܬܐ ܕܟܪܣܢܘܕܪ. ܡܢܕܪܫ ܝܘܚ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܚܘܒܢ، ܫܠܡܢ ܘܐܝܩܪܢ ܠܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܐܪܒܥܐ ܩܘܢܓܝ̈ܬܐ ܕܕܘܢܝܐ. ܐܕܝܐ ܥܡܝ ܠܐܟܐ ܝܠܗ ܡܪܝܙܢܐ ܕܐܗܐ ܚܘܪܙܐ، ܡܝܩܪܐ ܐܕܘܪܕ ܫܝܠܘ، ܥܡܪܢܐ ܕܐܗܐ ܡܕܝܢܬܐ، ܥܡܪܢܐ ܕܡܕܝܢܬܐ ܕܟܪܣܢܘܕܪ. ܘܪܒܐ ܡܦܫܡܢܬܐ ܝܠܗ ܡܪܝܙܢܬܐ ܡܢܕܪܫ ܕܐܗܐ ܚܘܪܙܐ، ܡܝܩܪܬܐ ܐܠܐ ܡܪܓܘܠܘܒܐ ܠܐ ܝܠܗ ܥܡܢ، ܐܝܢܐ ܒܠܒܗ ܝܠܗ ܥܡܢ. ܐܕܝܐ ܥܡܢ ܝܠܗ ܐܕܘܪܕ. ܡܘܕܝ ܓܪܒܘ ܐܡܪܬ ܩܐ ܟܠ ܒܢܝ̈ ܐܘܡܬܢ؟ ܫܠܡܐ ܥܠܘܟܘܢ ܐܬܘܪ̈ܝܐ. Я рад всех приветствовать сегодня на нашем замечательном празднике, который мы так долго готовились к нему. Спасибо, что все приехали и откликнулись, да. И сегодня мы все вместе будем одной большой семьей, правда, да? ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ